Sobine Pomparuale, Diana Hari Amatua Junior Adu, Hayango, Yanayashilo Labarore Sobia, they have been tended Amatua Jokutabo, Nila Musongo, Sesabarore. Oh dear, he was out as soon as you did Yawabi, Juaku, Yeres in Santa Tilai Pare. Yeres in Ide Suimbe. Yoga Pogania, Diana Anima, the Chibin at Tala Jabare.이론에아마추어주알에아치니리변해가면알아라고다팟말에고원상대리대성내안무내받다비미피하지고단대하편에대하여야시야드림베이처에야미피하지의떠윈미포상고원약세세바로래확인해야될일있다그어떤일이있어도외인의출입은아니됩니다그게무슨말씀입니까중전마마의사과에서살인사건이벌어졌다고요보통살인사건이아닙니다인산보7명이죽고갓나온여아시신들이발견됐습니다범인이누군지왜그런끔찍한일을저질렀는지밝혀지진않았지만확실한건중궁정과이사건이관련돼있으며범인이노린건갓나온사내아이라는겁니다버영대장은그걸확인하기위해선실청에든거고요엘이문에빠져비수인위니자리엄마뒤에서가오주학주와자활의가마로돌아쳐비버영대장을참해야마땅할것입니다대강어찌그만한일로종이품무관을참한단말입니까그뿐아닙니다그들의가족과친척들그리고삼족을부대참시에본보기를보여야마땅할것입니다엘룬의떠윈땀무의미다수위니야판시커상브라케야바로래소비야한양오여신이래민다네뜨뜻의뜨송비민다의아군이땅소문에아두두개딘베라이대주악주아마지시마미피아지의따마로피크인베바소비땅소라이바래중전마마에여녀가되고싶다소비의땅소문을락칸베라이대아마지야소비네아두미피아지시뜨송무도와자바로래마마영상대감께서납시였습니다드시라여라진맥을바꿔라미피안에뛰송비소비오뛰콩농산다지칸라이디아카아마지야나우송마로아만디아오뛰시도와바로래저아이는중전마마의아이가아닙니다다음에조학주아마지야해원조앵노의뛰다마호대에뛰남위사카부러워마핀나인자옛디뺏겨라이바래상을살려이아이대신왕으로삼으실생각이십니까주학주와끌레오따뜻비미피아지오난차뜻매로뼈라이바래엘로네엘레마화폐도알아래제가계집이라는이유만으로언제나경멸하고무시하셨죠에라소떠미야앞에오변달라이다고이제모든것을가질것입니다아나소아특히우작보가오는이야비노아나야진의노바스니드쿠네시샨다아파수를사사모으라낸나뇌나네티예사다시라베이나라도모두제것입니다또또뒤이래미피아지베노တကယ်တမ်းကျတော့မိဖုရားဟာအစကတည်းကနေမှအသက်သွင်းမင်းနဲ့ပတ်သက်ပြီးကြိုတင်ဆန္ဒနေပြီးသားပါပြီးတော့သူ့အဖေအတိုင်းပဲအဲ့ဒါတွေကိုအတုံးချပြီးပုံမကြီးမားတဲ့အာဏာကိုရယူဖို့ဆုံးဖြတ်ထားတာပဲဖြစ်ပါတယ်မိဖုရားကြီးဟာစောပြီးကိုမြောက်ထောင်ထဲမှာပိတ်ထားလိုက်ပါတော့တယ်နောက်ဆုံးမှာတော့မိဖုရားခေါင်းကြီးဟာသူ့လိုချင်တဲ့အတိုင်းအာဏာတွေအကုန်လုံးကသူ့မလက်ထက်ကိုရောက်ရှိလို့လာပါပြီオラボニーの마음이약해요언제나제청을들어주셨죠그래서제가오라버니를좋아합니다미피아지야또앞에조약주무시러의아카또우리러잔시러의수묘다친완쾌아쿠도사라두범파오또윈따싸무앞에내칸아라이바래
범파하 펜시 캐나야를 옛마두에 미다수 위니우 시인 차차보 다원 레병 캐나야 바리 에이 난노레오 옛마 강성여라비 민다시레니아오 뼈뼈비 아판캐나야 뚱미다수 위니 아따고 찬다비고 나우소라이 바리 다소 뚱민다오 뜻사 팔아다보 이론에 또야 드린 빛에 아야 미나오 또야 반수자 마료래 아무도 없습니다! 이쪽도 아무도 없습니다! 군사들 한양성 밖으로 유인하기 위한 다장고 대개로 옛말 강사와 뚜고뚜 강사 앞신에 동차비 민다오 군인이라보 앨론에 나서마 하양우 열하래 민다 민다하 뚜나라니의 어두 판시칸하야의 옛말 강사와 미당수위니오 깨딩고 어두와 대야시인이의 원파시로 도와와로래 완벽이다! ตะยาสิงห์พูดด้วยต้องซ้ายนี่แหละจูบองพาบองพาอ่ะส่วนเองเลยยองชินโลเวดิคิงดันดราม่าเรมาซ้วยส่องหมู่ชื่อเลยซะปูเนี่ยกันนี่สกาโอปูปูบี้ใส่เหมือนซะพวกกาอ๋อปั่นปูปี้นี่แหละไกลตาเป็ดဖြစ်ပါတယ်သူအကြောင်းကိုပြန်လည်လာကြည့်မယ်ဆိုရင်အလုတ်ချိန်မှာမူးရဲ့တောက်စားနေတဲ့လူရန်က ငါကြောက်လက်အောင်နေသားရဲ့အတက်ကိုကာကွယ်ပေးဖို့နေနေတတ်တာသူကိုယ်တိုင်ပဲလွတ်မြောက်ဖို့လုပ်များနေတဲ့တစ္ဆာမရှိတဲ့ဂျိုပေါင်းဖာတာရီခိုင်ရေးဆိုရလဲနော်စောပြီးလာလာမှတာရီခိုင်ရေးမရှိတဲ့လူဒါပေမဲ့ခင်းတမ်းကိုကြည့်ဖူးတဲ့သူဆိုရင်တော့ဒီအယူနဲ့တူတဲ့ဂျိုပေါင်းဖာရဲ့ဆွဲဆောင်မှုမှာအကုန်ကျဆင်းကြတာပါပဲဘာလို့လဲဆိုတာကိုရှင်းပြမယ်နော်အေးအချင်းမရှိပေမဲ့ ดงเหล่ကိုယောက်လာခဲ့ပါတယ်ดงเหล่ကိုဆ่ายရောက်ချင်းပထမဆုံးနေမှာပဲซูมิအဖြစ်ဆိုကြီးอ่ะจูซูနေပါတယ်จูบ้องบ้าဟာအရန်တော့အရန်ထပ်နေလို့ဒါမှမဟုတ်ကိုချင်းတရားကောင်းမွန်နေလို့လာဆိုတော့လဲမဟုတ်ပါဘူးဆက်ဆက်လာချင်းကလေးကထပ်ပြေးမယ်ထပ်ပြီးထပ်ပြေးမယ် အဲ့လိုနဲ့ရုပ်တရက်ကြည့်လိုက်မယ်ဆိုရင်တကယ်ကိုပဲရေပေါ်စီအမိုက်လိုကောင်းကရိုက်တာပေါ့ဒါပေမဲ့ဒီကရိုက်တာကိုမှပရိသတ်တွေကဘာကြောင့်ကြွေစင်းကုန်ကြလဲဆိုတာသိချင်နေဆိုရင်တော့ဒီ Kingdom Drama လေးကိုအစအဆုံးကြည့်ရှုကြပါလို့အကြံပြုချင်ပါတယ်ရှင်ဘောင်းဖားမှာဆိုရင် Love Story လေးလည်းရှိပါတယ် ညရုံးကစောပြီးရဲ့အကူအညီနဲ့အသက်ရှင်ကြံခဲ့တဲ့ဘွန်ဖာဆိုရင်စောပြီးကိုမြင်မြင်ချင်းကြွေကြသွားပြီးအင်းနေကစားစောပြီးရဲ့အချစ်ကိုရဖို့နောက်ခတ်တကောက်ကောက်လိုက်စူးစမ်းပါတော့တယ်စောပြီးရဆောပြီးရမျိုးရိုးအဆင့်တန်းခွဲခြားလို့နဲ့ဂျိုးဆောင်လို့ခစ်ကြည့်မှာတော့ဘွန်ဖာဟာအဲ့ဓာရီကိုအကူမထားခဲ့တဲ့လူတယောက်ဆိုရင်လည်းမမပါဘူး ဒီတိုင်းသူဟာရာထူးရခံလဲရှိမျိုးရိုးအဆင့်တန်းလည်းမြင့်ရွှေစုံကိုက်တယောက်ဖြစ်ပေမဲ့လည်းအဲ့လိုမျိုးပိုပိုတတ်တတ်အထက်စီးကနေဆက်ဆံနေဆိုတာမျိုးမရှိခဲ့ပါဘူးတကယ်ဆိုစောပြီးဆိုရင်တူလက်အောက်ကလူအဆင့်တန်းမြင့်တဲ့ကလည်းမဟုတ်ဒါပေမဲ့တကားမှစောပြီးကိုအထက်စီးကနေမှပြောဆိုဆက်ဆံတာမျိုးမရှိဘူးပါဘူးစောပြီးရဲ့နှလုံးသားကိုရဖို့အတွက်စူးစမ်းတဲ့အခါမှာလည်းဂျန်ဒမ်မန်ဆန်
ဒီကောင်တယောက်ဖြစ်တယ်ဆိုတာကိုတော့ခံစားလို့ရကြမှာပါသူ့ရဲ့ဦးချောင်းချောင်းပုံစံနဲ့အမှုရရရချစ်စရာကောင်းတယ်လို့ခံစားရစေပြီးချစ်ရှုတဲ့လူတွေကိုလည်းအမောပြေးစေပါတယ်ဇွန်မီအန်ရဲ့ကြီးဖြစ်လာလာချင်းနေစားချူပေါင်းဖောက်ကိုပြစ်ပြီးတယောက်ထဲထွက်ပြေးသွားတဲ့လီပန်းဆိုတဲ့ကောင်ကိုချက်ချင်းတပ်ပြစ်လိုက်ရင်တောင်ရတာကိုခွင့်လွှတ်ပေးခဲ့တူပဲဖြစ်ပါတယ် ပြီးတော့စီစဉ်ဝမ်းမှာဇူမီရီကိုရှောင်ဖို့လူချမ်းနာကောင်နဲ့အတူတူထွက်ပြေးခဲ့ပေမဲ့လည်းဒါဟာဟိုလီပန်းဆိုတဲ့ကောင်စီကနေမှအလင်ခံရတာပဲဖြစ်ပြီးတူးဆန်နာရီမပါဝင်ခဲ့ပါဘူးအခြားလူချမ်းနာကောင်တွေကတော့အပြစ်ရှိနေစိတ်ဖြစ်မနေပေမဲ့ဘုံဖားတယောက်တည်းစိတ်လေးနေခဲ့ပါတယ်ထပ်ပြီးသူနဲ့တိတဲ့လူသားဆိုရင်ဘယ်သူဖြစ်ဖြစ်နွေနွေထွေထွေဆက်ဆက်ပေးတတ်တဲ့သူ အင်းရှင်းဆန်အဖန်ဆုတ်ခံထားရစင်တော့ကလည်းစိတ်ပူပြီးစောပြီးကိုအခြေအနေစုံစမ်းဖို့လွတ်လိုက်တယ်ဆိုတာလေသူပါပဲဂျွက်ဂျူမီတို့ကတော့မလွယ်ဘူးနော်
ตู้เล็กติกานี้อันเนี่ยเนี่ยจုံนี่เนี่ยเฉิงนีแลမျိုးส่งตုံးนี่조사ခင်တင်ခဲ့တာလဲသူပါပဲအစိမ့်မိပြီးတေးွားတဲ့အခါမှာလဲဂျိုဝတ်ဂျူအတွက်စိတ်ရင်းနဲ့ငိုပေးခဲ့တူးဆိုလို့သူတယောက်တည်းရှိတာပေါ့ ボンパへ縫い付いた布団を倒れんたも蹴られて追いにやばれ。セドボラ縫いやのねボンパは支援者チャボ東西に飲まべ。エシサメンダ要しろらばれ。じゃあ。じゃあ。なん。願いするじゃりのトラがいこした。なおあんけあげんねにゃ。およくちょん。 저를 따르겠습니다. 오셨습니까? 역도들은 참영장으로 향했습니다. 하얀 얼해말에 옛마 강사의 뼈뼈채 애야 앞에 장성만고 뛰어와래 세원지야 맨 안에 애두 구방도 와러래. 좌부총과 우부총의 병사들을 모두 제압하였습니다. 이제 궁으로 모시겠습니다. 내가 배양을 하려 아까 암막 주와 주장 판간 하려 암막 키네 예마 강상 로하래 변해 루며 라케 바로래. 이제 해원조 씨의 세상은 끝났습니다. 마마 어서 피하셔야 합니다. 정전으로 갈 것이다. 아드님을 맞을 자비를 내야지. 빨리 뭐 다니래 미피아 감지고 A씨 세미나 리창아 티낭오 뺨앗비고 뼈와래 다음에 미피아 지어 별로인의 뺨비가 임하라. 이런다고 이 땅의 백성들이 아드님을 따를 것 같습니까? 아니요, 아드님은 아비의 목을 쳐 죽인 대역죄일 뿐입니다. 이제 이 용사는 적통을 이은 내 아들의 것입니다. 어디 해보십시오. 난 이 용상에서 한 발자국도 움직이지 않을 것입니다. 엘론의 엄마니아하 도윈드색 동고 미피아난상마 도와유니신마베 미피아지의 애탱노와 조딘시신하의 애타이 니 엄마 초타의 순비리고 룩베이라이 바로래. 에라서 도와비보 ဇွန်မီရဲ့ပြန့်နှံ့ကုန်ပြီးအဲ့ဒါကိုမြင်လိုက်တဲ့ဆော်ဘီဟာပင်မဆောင်ကိုအပြေးရောက်လာပြီးကြယောကစီပြန့်နှံ့နေပြီးဖြစ်ကြောင်းစောင့်နှက်နှကြပြောပါတော့တယ်ဖုန်ကိုလည်းပေါ်ကမလည်းခေါ်ရစံကိုလားမင်းသားဟာနန်းမှာရှိတဲ့ကားရဲ့အလုံးကိုအမြန်ပိတ်ခိုင်းလိုက်ပါတယ်။ အဲ့လိုနဲ့မိဖုရားနန်းဆောင်ကနေမှတစ်ဆင့်ဇွန်ဘီရီယာနန်းတော်အနံ့ကိုပြန့်နှံ့သွားပါတော့တယ်။ရုတ်တရက်အော်ဟစ်တန်တွေတိတ်ဆိတ်သွားပါတယ်။အဆူမင်းသားတို့များဇွန်ဘီရီအကုန်လုံးကိုရှင်းထုတ်လာလိုက်ပြီလား။ဒါပေမဲ့အဲ့ဒီအချိန်မှာ
피하십시오! 피하십시오! 너무 많습니다! 피하셔야 합니다! 자, 어서요! 쟤, 왜 마사오마래? 보고 계십니까, 아버님? 저는 빼앗기지 않았습니다. 나소마로, 아또마따는 로바를 잡에 이피아 강지야, 또마의 세대는 말라마빠네 성격도 말래. 소비하 숨이 아깝게라야 미피알라 대가네 클레오 빌로야고 콜라나이게바레 다비메 깜마까운소아네베 클레야레 아깝게야 비니바비 에라고 쫓아와레 소비하 클레오 게덴보 암얀 조사로라보 더팜마레 민다루 어퍼야 냔노레가 숨이 어치네 인사인보 아깝 쫓니바레 정문 쪽은 힘들겠으나 그쪽으로 간다면 탈출이 가능할 것입니다. 지체할 시간이 없습니다. 후원으로 모시겠습니다. ซูมิออนไลน์จิวแกยีบินเจจิวอตองชาบิเนงเนบุโจซานิจาเรมินดาลุอเปฮาตะเกรอซูมิเรโกเอเคนิเรยีแกนซิญาโคลาบิดีเยเกเรโอคเวชาบุยีเวทาจาลาเบเจปาเรดาบิเมตะอามาจอนิเรยีเกเรยาเลลเวเนคเวบุเลลเวกูลาบาอู Elune, Zumire, Takani Jare, Duru Aloha, Akai Kanaya Bari. Belo Josa Josa, Makwena needed Yigabine, a cut to need a chain. Any chain, go long down down and Zumi the gum, a shame that you and Arago Minaya and Mindaha, Elago don't chubby, now so maro, Yigabino, Quena Kibari. ゾミリサティンジャナラクレがナノドガリペイタケヤガニマネヤンマベ便푸이나이마로레세자초어를배웁니다세자초어를배웁니다 좋아. 괜찮으십니까? 대체 코란에서 무슨 일이 벌어질 겁니까? 성곽 경계를 위해 남겨둔 병사들을 모두 궁안으로 데리고 엘로네 도윈 따모하 아라옹 신리의 로사미리카 아라옹의 대마 민나리의 아라옹 시문이라고 드리타미 도와바레 찾아야 합니다. 반드시 찾아야만 합니다. 성 밖으로 나간 내금이들이 아직도 난사오다 쿠마 글리고 빠이비 뽕니레 소비오 민다하 샤뚜이 도와바로레 다비메 람마 아까 캐나야레 글레고 미엔비 담로 라우데 아카 소비하 글레야 카이타 캐야라마메메 조가 마쿠데 짱 두마 티티신 다야고 예레 센미 깨딘 캐짱 요뱌 라이 바레 엘로네 쿠나네 아자 민다 녜레하 바옌 펴라 바로레 타비로 디랭가 두쿠고레 뻬뻬치 마데레
링고수안의 성열 지주야매 킹덤 시즌 주야소인 딜라나 사동현님아외 넷플릭 시리가니 콩림자라도마 핏바래 시즌 3고 성열 지주매들이 아니네 시즌 1의 시즌 2고 블루 어치니 블루 어차라인의 성탓도알래 수럽는 디치네소인 이마루의 디 베스트 무비 유지 채널에마 공약 지주내마이신 유베지야라 아미야로 아싸 아싸 어떼이세피네 지주 채널이야로 넷플릭아니마 대신 연래 칸사 지주내마이노 အခုလို အဆုံး တင် တာ တော့ ကျေးဇူး ပေးတဲ့ အတွက် ကျေးဇူး အများကြီး တင် ပါတယ်ရှင် နောက်လည်း ရုပ်ရှင် ချစ်ပေးတတ်တဲ့ အတွက် စကားကောင်းနေတဲ့ အတူ တင်လာခဲ့ပါဦးမယ် ဘိုင်ဘိုင်